Mia ya Mimi. Saya rasa memang belum ni macam mana nak piye tahu lagi ya. Nanti kalau kita nak cari siapa, dah lihat ngada urai mubahin kuah. Nino cuci bini, nanti bawa masak sana. Cepu cepi apa ni? Laju laju apa ni? Saya rasa, bau mati ada di dalam tukar nama mesti lu. Jangan ambil apa. Okay, ngaya ayah wen bau mili, nama nak cuci lari cinta ya. Baik, tungguan dah. Hok saya rasa. Saya asyik jual one lady show cili ya, cuma isi ni memeh. Ada besar kau ni ada apa bedo tu memeh? Bos saya ni. Ha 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 ha! Ini kerja. Kau tak lari ke Gomi? Oh, jangan main lagi Gomi. Ha? Tiga orang sengit sesi mana rumah saya dah ni. Biar nama mana sini tu. บ้านเราไม่ใช่บ้านอู้ว่าเสียดายอย่างไรบ้างแต่บ้านเสียหน้าหมู่บ้านไม่เคยเดียวอัลลาบ้าอู้ยูน่าต้องลงไรช้าแต่ลูกคุยกับเขาเสียวใจลุยอะไรกูจะไปทำเพื่อตัวเองกูลงมาต้องอยู่เลยอัลลาบีจะต้องอยู่เสียมือบ้าอู้จะมาต้องเหรอฮัลโหลต้องลงมาอู้เลยไม่เคยเดียวเด็กเพื่อนเดียวว่ามาเลยกูมาอยู่ทุกข์กันสิเลยไปต้องเลยพอเดี๋ยวเสียงจีต้องเสียไรบ้างเฮ้ยใช่ไหมไม่เสียหรอกบ้างเฮ้ยอาบน้ำวันนี้ดีดูนี่เราเบี้ยวเสียมาบ
ไม่ได้มาไถ่ได้เนี่ยบ่าอ้าวเป็นอะไรช่วยอยู่เนี่ยกูลาช้องน่ะยัดเป็ดอ๋อๆล่ะอะกูก็ชวนเลยมาให้แต่ที่อย่าควายไปมะล่ะอ๋อตะเมียกูลาช้องน่ะไม่ติดตะโลโลเนี่ยบอสเลยไปตะชิ้นเล็กๆเอ๊ะๆเนี่ยยิ้มแซ่ชูป่ะมาล่ะบ่าไปพี่ๆหมอเสยอุ้มเนี่ยอะกูโหลเนี่ยน่ะเป็ดเสียล่ะผิดอ่ะงารู้บะน้องเนี่ยน่ะเลยมาเลยงวยโหลเนี่ยตู้เสียไปตั้วๆซวยเนี่ยล่ะดิอะกูโหลโลละละกูโกงหวยปุ๋งงวย
ူရတယ်ဟဲ့ပူရတယ်ညီပဲဝစ်ချစ်စားတဲ့တောင်းကျင်ဖြောင်းကျင်နေတာမလားလောကိုင်းမှာငွေရှိမှကိုလုတ်ချင်တာလုတ်လို့ရတာတာပြီတာပြီအဖေနဲ့ဓာရီဆက်ပြောနေဒေါရီပါလာလိမ့်အေးငါဓာရီမပြောလဲဒေါရီပါပြီသားဥပစာကျွန်တော်တို့ဝင်လာခဲ့မယ်နော်ရှင်းလို့ပါလာလောက်တာသမီးဟိုစိတ်ရေးထားပါသမီးရဲ့ဟာဒီအဲ့ဒီကမောင်စေဦးကလေဟိုသမီးကိုတောင်းပန်ရင်းနဲ့တလက်စားတယ်သမီးရဲ့အချက်ကိုကာဝယ်ပေးချင်လို့ပါတဲ့ဘာပြောလဲချစ်လုံးလို့ဖြစ်သွားတာပါစိတ်ဆူပြီးနာကြည့်သွားလားအချစ်ကလေးကိုဟာလူချမ်းလေးပါမင်းတော့တော့အယူအယူကိုမယူပါဘူးညာမင်းရဲ့ကိုချင်းနဲ့တိုက်ဆိုင်နေတဲ့ချင်းတို့ကိုဖွင့်ထုတ်လိုက်တော့ဒီမှာဦးလေးပါစကျွန်တော်စေုပ်ရိုးသေးစွာအစီရင်ခံပေးရစေဦးလေးငွေလိုတိုင်းကျွန်တော်ပတ်စံနေထုတ်ထုတ်ချီးနေတာဦးလေးသမီးမြရဲ့မျိုးကျွန်တော်အချက်ကြီးချင့်နေပြီလို့ပါအခုလည်းကျွန်တော်မြရဲ့မျိုးအမြန်ဆုံးလက်ထက်ချင်လို့လူကြီးဆောင်အောင်နဲ့လာပြီးတောင်းရနာပါခင်ဗျာအဖေသူ့လိုနှာဘူးကောင်သမီးလုံးဝမယူနိုင်ဘူးနော်ဟုတ်တယ်မီးရဲ့ယောက်ျားဆိုတာနှာဘူးနဲ့ဂန်ဘူးနှစ်မျိုးတည်းရှိပါလေဟုတ်တယ်ကိုလိုနာဘူးဖြစ်ကြောင်းရဲရဲဝင်ခံရတဲ့ယောက်ျားမျိုးရှားတယ်ຢ່າတော့ယူထားလိုက်ရှင်သေးတော့မယူနောက်ထပ်ဆက်ဘဝလောက်ဆုတောင်းလိုက်ဝေးတယ်မဝေးပါဘူးနီးနီးလေးပါဒ
ဒီကိစ္စဦးလေးနဲ့နည်းနည်းဝါတိုင်မီတော်ကီပွားလိုက်ပြီးပါလေဒီမှာဦးလေးပါဆန်ကျွန်တော်နဲ့အမြန်မင်းလေးကိုသဘောတူပေးမယ်ဆိုရင်ဦးလေးရဲ့ကုန်စုံဆိုင်ကိုမီနီမာကတ်ဖြစ်သွားအောင်သူလုပ်ပေးမယ်ကူလောလောဆယ်တော့ဟောဒီမှာ30ကြည့်ရမဘူးနော်ဒီအတိုင်းကြီးကိုပေးလိုက်တာဟာဒီအတိုင်းကြီးကိုပေးလိုက်တာရှိသေးတယ်ยาฮอริมาญาเมลีด้วยสิ่งเลสุซีเซเลสุเบสุบารอญาเมลีตาเล่นมาเมย์สวยจนเอาซีเซนองค์สาริอาลุตู้ด้วยบาเวเกบ่เมขะมะละเนเนบ่บ่วนเปียงเลยเปียจนขะมะอละก้าขอลาดาบ่ฮู้เนาะกาจีตะไถ่หนองเปบี้ขอลาดากูโลปะซะจีเปบี้โคจีดิจีโลบ่ขอลาดาบ่ฮู้ရောက်ကြရမင်းမဲရေဘက်မုံအောင်ပြောနေတာလေအခုငါပြောမယ်လေရောက်ပြီလားရောက်ပြီဟိုတိတ်ထူထူတော့ပြောမနေတော့ပါဘူးဟိုဥပစာတို့သားဖားလည်းစီးပွားရေးလုပ်နေတာဆိုတော့တွက်တက်ချက်တက်မှာပေါ့ဟိုတင်းနဲ့တင်းပေါင်းနှစ်ဖြစ်မဲ့ကိစ္စပဲတမိမိန်ကလေးဆိုတော့အရှေတော့ကြည့်ရမှာပေါ့ကဲပါဗျာဦးလေးတို့စဉ်းစားပေါ့တိတ်ကြိုက်တော့မဆောင်နိုင်ဘူးနော်မကုန်းပါဘီမောင်သေးဦးလေကဲဦးလေးအဲ့ဒါဆိုရင်ကျွန်တော်တို့ပြန်အောင်မယ်ဟုတ်ကဲ့ဟုတ်ကဲ့ဒါမင်းလေးတတ်တာအာဘွားချစ်လုံးလုံးဖြစ်သွားတာပါစိတ်ဆိုးပြီးနာကြည့်သွားလားအချစ်လေးကိုဟာလူချမ်းလေးပါအချစ်ရဲ့ကိုဟာလူချမ်းလေးပါကိုဟာလူချမ်းလေးပါအဖေဘယ်လိုလုပ်ကြမလဲသမီးကတော့အဲ့ဒီယူလုံးဝမယူနိုင်ဘူးနော်အိုသမီးရဲ့လူဆိုတာကိုဖြစ်ချင်တာတဲ့ဖြစ်တဲ့ဖြစ်ထိုက်တာကိုဦးစားပေးရတယ်။အဖေကတော့တမီးကိုစင်စီပြီးမြင်ရတာပဲမြင်ချင်းနဲ့တမီးလည်းစဉ်းစားတတ်ပါတယ်။မောင်စိန်အုပ်ကြည့်ရတာအဝတ်သားလောက်လိုနေပေမဲ့တမီးကိုတကယ်မေတ္တာရှိပုံရပါတယ်တမီးရဲ့